ເຈົ້າຊື້ໂຕໃດ? ໂອ້ຍ ເຫັດເຜາະລະ ມາຊື້ງົວບາດນີ້. ໂອ້ຍ ເຈົ້າໄປເອົາໃສເຫັດເຜາະ? ກິໂລລະ 600 ເຫັດເຜາະເພິ່ນ. ໂອ້ ເຂົາປິດປ່າແລ້ວເດ້ ເຈົ້າຈະໄປຂຶ້ນເດ້. ເຂົາເຈົ້າ ພໍ່ເອີຍ ຜົມສັ່ງໂລໜຶ່ງເດີ ເຫັດເຜາະເດີ. ບໍ່ ສັ່ງໂລໜຶ່ງ ໂລຈັກບາດ? ໂລລະ 250. ໂອ້ ຮູ້ຈັກເຈົ້າຂອງ ຮູ້ຈັກເຈົ້າຂອງພູຢູ່. ໂອ້ ຮູ້ຈັກຫົວໜ້າແລ້ວຂຶ້ນໄດ້. ໂອ້ ລາວຮູ້ຈັກຫົວໜ້າ. ໂອ້ຍ ຂອງແມ່ນ ບໍ່ທຳມະດາເດ້. ຂາຍເຫັດເຜາະ ນີ້ບໍ່ ນີ້ບໍ່? ເອົາແບບນີ້ ເຈົ້າຕັ້ງບັກເຫັດເຜາະເລີຍ. ບັກເຫັດເຜາະສອງໂຕ ຊື້ຈັກບາດລະ? ຊື້ຈັກບາດ? 7,700 ບາດ. ສອງໂຕນີ້ບໍ່ 7,000? ໂອ້ຍ ສອງ ຂາຍເຫັດ ຂາຍເຫັດ 10 ໂລເດຽວນີ້ ຂາຍເຫັດເຜາະ ຊື້ຮອດງົວໄດ້ພີ່ນ້ອງ ໄດ້ງົວສອງໂຕວ່າຊັ້ນ. ຊື້ຢູ່ວ່າສອງ ຊ້ຳນີ້ຮ້ອຍດຽວ. ໂອ້ ບັກເຖິກໃຫຍ່. ເຂົາບໍ່ເຫຼືອພໍບາດ ບໍ່ເຫຼືອພໍບາດໃຫ້ເພິ່ນ. ຮອດ 30,000 ບໍ່ນີ້? ຮອດບໍ່? 34,000 ນອກຕັ້ງໂທໂລພີ່ນ້ອງ. ນີ້ລະ 34,000 ເພິ່ນວ່າ. ບໍ່ແມ່ນ ນີ້ສູງກວ່ານີ້ເດີ.